རྣམ་པ་ཚོ་ཚང་མ་བདེ་མོ། ང་གླུ་བ་ཤེར་བསྟན་ཡིན། ང་འདི་ནས་རྔ་བའི་བོད་སྐད་འཕྲིན་ལམ་བརྒྱུད་ནས་རི་ཁ་བ་ཅན་གྱི་བོད་རིགས་སྤུན་ཟླ་ཡོངས་ལ་ལོ་གསར་ལ་འཚམས་འདྲི་བཀྲ་ཤིས་བདེ་ལེགས་ཞུ། འཛམ་བུ་གླིང་གནས་མཆོག་འདི་ནས་རྒྱལ་ཡོངས་ཀྱི་རིགས་སོ་སོའི་མི་དམངས་རྣམས་ལ་བོད་རབ་རྒྱན་ལྕགས་གླང་ལོའི་ལོ་གསར་ལ་བཀྲ་ཤིས་བདེ་ལེགས་ཞུ། ལོ་གསར་བཟང་། ལོ་གསར་བཟང་། ལོ་གསར་ལ་བཀྲ་ཤིས་བདེ་ལེགས་ཞུ། ལོ་གསར་བཟང་། ལོ་གསར་བཟང་། བོད་རབ་རྒྱན་ལྕགས་མོ་གླང་ལོའི་གནམ་ལོ་གསར་ཚེས་ལ་བཀྲ་ཤིས་བདེ་ལེགས་ཞུ། ལོ་གསར་ལ་བཀྲ་ཤིས་བདེ་ལེགས། ལོ་གསར་ལ་བཀྲ་ཤིས་བདེ་ལེགས་ཞུ། ལོ་གསར་ལ་བཀྲ་ཤིས་བདེ་ལེགས་ཞུ། ལོ་གསར་ལ་བཀྲ་ཤིས་བདེ་ལེགས་ཤོག། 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 ངེད་རྔ་བའི་བོད་སྐད་འཕྲིན་ལམ་གྱིས་རི་ཁ་བ་ཅན་གྱི་ནང་མི་སྤུན་ཟླ་ཡོངས་ལ་ལོ་གསར་ལ་བཀྲ་ཤིས་བདེ་ལེགས་ཞུ། དཔྱིད་ཀྱི་དཔལ་ཡོན་རྒྱས་པའི་དགའ་སྟོན་ལ། ས་གསུམ་དགེ་བའི་ཉི་འོད་ཕྱོགས་ཀུན་འཚེར། འགྲོ་རྣམས་མ་ལུས་བདེ་སྐྱིད་དཔལ་ལ་རོལ། ས་ལའི་སྨན་ལྗོངས་སྔར་བས་སྐྱིད་པར་ཤོག། བོད་རབ་རྒྱན་ལྕགས་མོ་གླང་ལོའི་གནམ་ལོ་གསར་བའི་ནང་དུ། རི་ཁ་བ་ཅན་གྱི་བོད་རིགས་སྤུན་ཟླ་ཡོངས་ཀྱི་སྐུ་བསོད་རླུང་རྟ་དར་ཞིང་། ཁ་རྗེ་དབང་ཐང་རྒྱས་པ། བསམ་པའི་དོན་འགྲུབ་ཅིང་འདོད་པའི་རྩེ་གང་བའི་བཀྲ་ཤིས་སྨོན་འདུན་ཞུ། ལོ་གསར་བཟང་། རྔ་བ་ཁུལ་བོད་ཡིག་རྩོམ་སྒྱུར་ཅུས་ཀྱི་ལས་བྱེད་པ་ཚང་མས། ལུས་དང་བསོད་ནམས་གཅིག་པའི་གངས་ཅན་ཁ་བའི་ལྗོངས་ཀྱི་སྤུན་ཟླ་ཡོངས་ལ། ལོ་གསར་པའི་ནང་ལུས་སེམས་བདེ་ཞིང་འཚོ་བ་སྐྱིད་པ་དང་། དཔལ་འབྱོར་མཚོ་ལྟར་རྒྱས་པའི་བཀྲ་ཤིས་སྨོན་འདུན་ཞུ། བཀྲ་ཤིས་གཡང་གི་གླང་ལོ་གསར་བའི་ནང་། སྡུག་པའི་ནད་ཡམས་རྨེག་མེད་ཞི་བ་དང་། འཛམ་གླིང་ཞི་བདེའི་དཔལ་ལ་སྤྱད་ནས་ནི། ཁམས་གསུམ་འགྲོ་བ་བདེ་ཞིང་སྐྱིད་པར་ཤོག། བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག། ལོ་གསར་བཟང་། 那是的，我们那我是马卡米忙那个节的，老三儿跟你写个呢，不如明年个节的。 ལོ་གསར་བཟང་། ལོ་གསར་དོན་འགྲུབ་བཟང་། རི་ཁ་བ་ཅན་གྱི་བོད་རིགས་སྤུན་ཟླ་ཡོངས་ལ། ངེད་ཁྱུང་མཆུ་རྫོང་བརྙན་འཕྲིན་ཁང་གི་ལས་བྱེད་པ་ཡོངས་ཀྱིས། བོད་རབ་རྒྱན་ལྕགས་མོ་གླང་གི་ལོར། ཁྱེད་ཅག་གི་སྐུ་ལ་ན་ཚ་མེད་པ་དང་། ཕྱུགས་ལ་གོད་ཁ་མེད་པ། ཅི་བསམ་ལྷུན་གྱིས་འགྲུབ་པའི་བཀྲ་ཤིས་སྨོན་འདུན་ཞུ། རྟེན་འབྲེལ་དབྱངས་ལ་འཁོར་བའི་བདེ་སྐྱིད་ཀྱི་དགྱེས་འཛོམས། དགའ་སྐྱིད་དབྱངས་ལ་བཀུག་པའི་ལོ་གསར་གྱི་དགྱེས་མཆོད། རྟེན་འབྲེལ་དབྱངས་ཀྱི་དགྱེས་མཆོད། ཁྱེད་ཆོ་ལོ་གསར་བཟང་། ང་ཞ་ཡི་ཆོ་ཁྱེད་ཆོ་གནམ་གི་ཅིག་སོང་བ་གོ། ཡ། ད་ལྟ་རྟེན་འབྲེལ་གི་སྐྱིད་གནམ་ལོ་གསར་ཚེས་གི་དུས་བཟང་པས། ངས་སྟེང་གོང་མ་ལྷ་གི་ཚེ་གཡང་སྟེར། ཚེ་རིང་ལོ་བརྒྱའི་ལོ་གཡང་སྟེར། གོང་མ་ཀླུ་གི་མཛོ་ལོ་གཡང་སྟེར། འབྱོར་ཕྱུག་དཔལ་གི་ལོ་གཡང་སྟེར། གངས་ཅན་ཡུལ་གི་སྐྱིད་གཡང་སྟེར། བདེ་ཆེན་འཚོ་བའི་ལོ་གཡང་སྟེར། ལོ་གཡང་བཀྲ་ཤིས་འཁྱིལ་བ་སྟེར་ཟེར་གྱི། ལོ་འདིར་བདེ་སྐྱིད་ཕུན་སུམ་ཚོགས། ལོ་འདིར་ཅི་བསམ་ལྷུན་གྱིས་འགྲུབ། ང་ནི་གླང་ཆེན་ཆུང་ཆུང་ཡིན། ན་ནིང་འདི་ཡི་ལོ་ཏོག་ཡིན། ལོ་འདིར་བདེ་སྐྱིད་ཕུན་སུམ་ཚོགས། ལོ་འདིར་ཅི་བསམ་ལྷུན་གྱིས་འགྲུབ། མཐོ་བློན་པོ་གསེར་ཆེན་གྱི་རྩེ་ནས་རྟེན་འབྲེལ་ཐོག་མ་ལྷ་བསང་བཏང་བྱུང་། དམའ་ཁྲི་ཤོར་རྒྱལ་མོ་ཡི་འགྲམ་ནས་རྟེན་འབྲེལ་བཟང་བའི་དུང་སྐད་བསྒྲགས་བྱུང་། ཡུལ་སོ་སོའི་གཡང་ཆགས་ཀྱི་གྲོང་ནས་རྟེན་འབྲེལ་ཀུན་འགྲིག་གི་རྒྱས་མཆོད་བཤམས་སོང་། 一元复始，金牛贺岁报春来，万象更新，紫气满堂迎瑞至。在这欢乐与激情构成的舞台，在这歌声与笑声汇聚的海洋，在这永恒和温馨铸就的圣地，我们欢聚一堂，共迎新春，同贺新喜。 ཤར་ཡུལ་གདུང་རྒྱུད་གཅིག་པའི་ནང་མི་སྤུན་ཟླ་རྣམ་པ། གངས་ཅན་ཁ་བའི་ལྗོངས་ཀྱི་གྲོགས་པོ་གདན་འཛོམས་རྣམ་པ། འདིར་བཞུགས་ཀྱི་གཟིགས་མོ་བ་ལྷན་རྒྱས། ཁྱེད་རྣམ་པ་ལོ་སར་བཟང་ང་། 栉风沐雨堪回首，花开花落又一年。伴随着缤纷的焰火和欢快的乐曲声，新的一年向我们走来了。这一刻是美好的，这一刻是温馨的，这一刻也是充满激情的。 亲爱的现场和电视机前的观众朋友们，大家新年好！ རེད། གྲོགས་པོ་རྣམ་པ། ད་ལྟ་ཡིན་ན་རྣམ་པ་ཚོའི་སྙན་གྱི་ཟས་དང་སྤྱན་གྱི་དགའ་སྟོན་དུ་འབྱོན་བཞིན་པ་འདི་ནི། མཚོ་སྔོན་ཞིང་ཆེན་མི་རིགས་སྐད་གློག་བརྙན་འཕྲིན་སྒྱུར་སྐྲུན་ལྟེ་གནས་དང་། མཚོ་ལྷོ་ཁུལ་དྲིལ་སྒྲོག་པུའུ། མཚོ་ལྷོ་ཁུལ་རིག་གནས་ལུས་རྩལ་ཡུལ་སྐོར་རྒྱང་སྒྲོག་བརྙན་འཕྲིན་བཅས་ཀྱིས་གཙོ་སྒྲུབ་གནང་ཞིང་། མཚོ་སྔོན་བོད་སྐད་རླུང་འཕྲིན་དང་། མཚོ་སྔོན་བོད་སྐད་དྲ་ལམ་རྒྱང་སྒྲོག་བརྙན་འཕྲིན་ཁང་། མཚོ་ལྷོ་རྒྱང་སྒྲོག་བརྙན་འཕྲིན་ཁང་བཅས་ཀྱིས་འགན་སྒྲུབ་གནང་བའི་བོད་རབ་རྒྱན་ལྕགས་མོ་གླིང་ལོའི་ལོ་སར་དགོང་ཚོགས། རྟེན་འབྲེལ་དབྱངས་ཀྱི་རྒྱས་མཆོད་ཅེས་པ་དེ་ཡིན། 观众朋友们，这里是由青海省民族语影视译制中心、海南州委宣传部、海南州文体旅游广电局联合主办，青海广播电视台藏语广播、青海藏语网络广播电视台、海南州广播电视台联合承办的海南州2021年藏历金牛新年电视文艺晚会的现场，欢迎各位朋友们的到来。 ང་ཚོས་རྒྱལ་ཁའི་འཛུམ་མདངས་ཁྲོད་ནས་ལོ་རྙིང་ཕར་བསྐྱལ་ཏེ། རེ་བའི་ལོ་སར་ཚུར་བསུས་ཡོང་ཡོད། དུས་དེ་རིང་ནི་བཀྲ་ཤིས་ཟུང་ལྡན་གྱི་ཉིན་མོ་ཞིག་སྟེ། རྒྱ་བོད་གཉིས་ཀྱི་ལོ་སར་ཉིན་གཅིག་ལ་འཁེལ་བའི་རྟེན་འབྲེལ་ཀུན་འགྲིག་གི་ཉིན་མོ་ཡིན། ང་ཚོས་ལོ་སར་གཉིས་འཛོམས་ཀྱི་བཀྲ་ཤིས་ཉིན་མོ་འདིར་དགའ་བའི་བྲོ་འཁྲབ་ལ་སྐྱིད་པའི་གླུ་ལེན། འདི་ནི་རྒྱལ་ཁ་དང་གྲུབ་འབྲས་བསུ་བའི་རྒྱས་མཆོད་དེ་ཡིན། འདི་ནི་དགོད་སྒྲ་དང་གླུ་སྐད་མཆེད་པའི་རྒྱས་མཆོད་དེ་ཡིན། འདི་ནི་སྨོན་འདུན་དང་ཕྱྭ་གཡང་འཁྱིལ་བའི་རྒྱས་མཆོད་དེ་ཡིན། རྟེན་འབྲེལ་དབྱངས་ཀྱི་རྒྱས་མཆོད་ཁྱེད་ལ་འབུལ། འདས་པའི་ལོ་རྙིང་ནང་། རང་རེའི་རྒྱལ་ཁབ་ཀྱིས་ཞིང་སྡེའི་དབུལ་ཕོངས་མི་གྲངས་ཡོད་ཚད་དབུལ་ཐར་བྱས་ཏེ། དབུལ་ཕོངས་རྫོང་ཡོད་ཚད་ཀྱི་དབུལ་བའི་ཞྭ་མོ་ཕུད་པས། ལོ་རྒྱུས་རང་བཞིན་གྱི་དབུལ་ཕོངས་རྩ་བ་ནས་མེད་པར་བཏང་བ་དང་། དབུལ་ཐར་མཁྲེགས་གཏོར་གྱི་རྒྱལ་ཁ་རླབས་ཆེན་བླངས་ཡོད། དེར་མ་ཟད། ལོ་བརྒྱའི་དམིགས་འབེན་དང་པོ་མངོན་འགྱུར་བྱུང་བ་དང་། ལོ་ལྔའི་འཆར་གཞི་13པ་བདེ་བླག་ངང་ཡོངས་འགྲུབ་བྱས་ཡོད། 2020年是全面建成小康社会和“十三五”规划收官之年，是实现第一个百年奋斗目标的决胜之年，是为“十四五”良好开局打下坚实基础的关键之年。 近年来，海南州紧紧围绕建设富裕文明、和谐美丽新海南这一目标，创新作为，攻坚克难，自治州经济实现了跨越发展，社会事业长足进步，生态保护优先推进，脱贫步伐全面加快。 自治州各族人民团结奋斗，在新的起点上展望明天，用奋斗塑造更加辉煌的未来。 འདི་ནི་ང་ཚོའི་རྒྱལ་ཁ་ཡིན། འདི་ནི་ང་ཚོའི་གྲུབ་འབྲས་ཡིན། འདི་ནི་ང་ཚོའི་བདེ་སྐྱིད་ཡིན། རེད། གྲོགས་པོ་རྣམ་པ། མཚམས་འདི་ནས་ང་ཚོས་གླུ་མ་གྲགས་ཅན་རིག་འཛིན་སྒྲོལ་མའི་གླུ་ངག་ལ་བརྒྱུས་པའི་བདེ་སྐྱིད་ཀྱི་ལེགས་སྐྱེས་ཤིག་ཉམས་སུ་མྱོང་རོལ་བྱེད། སྐད་དང་། འབྲོག་པའི་ཁ་བ་དཀར་པོ། མཐོན་པོའི་གངས་རི་བུད་པའི། གངས་རི་དཀར་པོ། བཀྲ་ཤིས་གཟི་འོད་འཁྲུངས། ཡེ་ཡེ། ངའི་གླུ་སྐད་དང་། འབྲོག་པའི་སྦྲང་ཆར་སིལ་མ། མཛེས་པའི་ཞིང་ཁར་བུད་པའི། ཞོ་ ཆུང་གྲུ་བཞི། གསེར་གྱི་ཉི་མ་འབུད། ཉི་མ་འབུད། ངའི་གླུ་སྐད་སྙན་མོ། ཕ་ཡུལ་གངས་ཅན་ལ་འབུལ། ངའི་གླུ་སྐད་སྙན་མོ། ཕ་ཡུལ་གངས་ཅན་ལ་འབུལ། ངའི་གླུ་སྐད་སྙན་མོ། ཕ་ཡུལ་གངས་ཅན་ལ་འབུལ། ངའི་གླུ་སྐད་སྙན་མོ། ཕ་ཡུལ་གངས་ཅན་ལ་འབུལ། ངའི་གླུ་སྐད་དང་འགྲོགས་པའི་བྱིའུ་ཆུང་གྱོག་མོ། གཤོག་ཟུང་མཁའ་ལ་འགྱུར་པའི། མཁའ་དབྱིངས་ཡོངས་སུ་བཀྲ་ཤིས་འཇའ་རིས་འདྲ། ཡེ་ཡེ་ཡེ། ཡེ་ཡེ་ཡེ། གླུ་སྐད་དང་འགྲོགས་པའི་ཕྱེ་མ་ལེབ་ཙེ། གཤོག་ཟུང་མཐོ་ལ་འགྱུར་པའི། རྩྭ་ཐང་ཡོངས་སུ་བཀྲ་ཤིས་འཇམ་མཉེན་པའི། འཇམ་མཉེན་པའི། ངའི་གླུ་སྐད་སྙན་མོ། ཡངས་པའི་འཛམ་གླིང་ལ་འབུལ། ངའི་གླུ་སྐད་སྙན་མོ། ཡངས་པའི་འཛམ་གླིང་ལ་འབུལ། ངའི་གླུ་སྐད་སྙན་མོ། ཡངས་པའི་འཛམ་གླིང་ལ་འབུལ། ངའི་གླུ་སྐད་སྙན་མོ། ཡངས་པའི་འཛམ་གླིང་ལ་འབུལ། དཔྱིད་ཀྱི་དྲོད་ཁོལ་དབུས་ན་མེ་ཏོག་བཞིན་མཛེས་སྡུག་གི་བཞད་ཀྱིན་པ་འདི་ནི། ང་ཚོའི་མ་འོངས་པའི་བདག་པོ་དང་རེ་བ་ཉག་གཅིག་སྟེ། གངས་ཅན་བོད་པའི་ན་ཆུང་བྱིས་པ་རྣམས་ཡིན་ལ། ཁོ་ཚོ་ནི་དུས་ནམ་ཡང་དཔྱིད་དཔལ་ཡོད་ཚད་ཀྱི་སྔོན་འགྲོ་ཡིན། སེམས་ཀྱི་སྨོན་འདུན་ཡིན། ང་དེ་རིང་ཡུལ་ལ་ལོག་དུས་ན། ལམ་དཀར་པོ་ཡིད་ཀྱི་རེ་སྒུག་རེད། ཕར་རྒྱལ་ཁམས་ཀྱི་ལམ་དཀར་པོ། ཕ་ཡུལ་གྱི་ལམ། ཨོ་ལམ་ཁ་དྲོ། རྡོག་པའི་ནན་ནན་ལས་ཀྱི་ཁུས་པའི་ལམ། ལམ་ནི་ཐུག་ཐུག་ལས་འཕྲོ་ཡོད་པའི་གྲོགས། ལམ་དཀར་པོ་ཐོབ་པའི་སྣང་ཁུག་ཚོ། ས་གར་སོང་ས་ནས་བཀྲ་རེ་ཤིས། གནས་གར་འདུག་ས་ནས་དོན་རེ་འགྲུབ། ང་དང་མ་མི་ཡང་འགྲིམ་དུས་ན། ལམ་སྐྱ་མོ་སེམས་ཀྱི་ཕུགས་འདུན་ཡིན། ང་དེ་རིང་ཡུལ་ལ་ལོག་དུས་ན། ལམ་དཀར་པོ་སྙིང་གི་རྒྱབ་རྟེན་རེད། ཕར་རྒྱལ་ཁམས་ཀྱི་ལམ་དཀར་པོ། ཕ་ཡུལ་གྱི་ལམ། ཨོ་ལམ་ཁ་དྲོ། རྡོག་པའི་ནན་ནན་ལས་ཀྱི་ཁུས་པའི་ལམ། ལམ་ནི་ཐུག་ཐུག་ལས་འཕྲོ་ཡོད་པའི་གྲོགས། ལམ་དཀར་པོ་ཐོབ་པའི་སྣང་ཁུག་ཚོ། ས་གར་སོང་ས་ནས་བཀྲ་རེ་ཤིས། གནས་གར་འདུག་ས་ནས་དོན་རེ་འགྲུབ། རྡོག་པའི་ནན་ནན་ལས་ཀྱི་ཁུས་པའི་ལམ། ལམ་ནི་ཐུག་ཐུག་ལས་འཕྲོ་ཡོད་པའི་གྲོགས། ལམ་དཀར་པོ་ཐོབ་པའི་སྣང་ཁུག་ཚོ། ས་གར་སོང་ས་ནས་བཀྲ་རེ་ཤིས། གནས་གར་འདུག་ས་ནས་དོན་རེ་འགྲུབ། གནས་གར་འདུག་ས་ནས་དོན་རེ་འགྲུབ། དོན་རེ་འགྲུབ། སྨན་བུ་མོ་མེ་ཏོག་གིས་བཞད་ཡོད་ལ། ལུས་རྒྱན་གྱི་འཇའ་ཚོན་གྱིས་གྲུབ་ཡོད། འདི་ནི་འཚོ་བ་གསར་བའི་རྟགས་མཚན་ཞིག། འདི་ནི་གནམ་ལོ་གསར་བའི་མཛེས་རྒྱན་ཞིག། 服饰是民族文化的一个重要载体，体现着民族文化的精神内涵。近年来，海南州积极挖掘整合文化资源，通过藏族服饰展演、服饰博览会等一系列活动，大力弘扬藏民族悠久的民间文化，充分展示了绚丽多彩、内涵丰富的藏族服饰文化魅力。 与此同时呢，也有像仁青卓玛一样的藏族模特儿将藏族服饰带上了国际舞台，让更多世人欣赏和了解到这一民族文化瑰宝。 མིག་ལ་མཆི་མ་མཆི། ཧ་ལ་ཆོ། ཡངས་པའི་ས་གཞི་ཆེན་པོ་འདི་ནི་ང་ཚོའི་རེ་བ་དང་ཕུགས་འདུན་ལྷུང་ས་ཡིན་ལ། ང་ཚོ་མིའི་རིགས་དང་བཅས་པའི་སེམས་ཅན་ཁྲི་སྟོང་གི་ཕ་གཞིས་ཡིན་པས། དེ་རིང་ང་ཚོས་བྱ་དང་གཡང་གི་སྨོན་འདུན་བསྣམས་ནས་ས་ཆེན་པོའི་གཟི་བྱིན་བསྟོད་ཡོང་། ས་ནག་པོ། ངས་ཁྱོད་འདོམ་པས་འཇལ་ཡོང་། ངས་ཁྱོད་སེམས་པས་འཇལ་ཡོང་། ཤག་རིའི་ནང་ན་ལྷ་ཡི་ཤིང་རེ་ཡོད། ཚིག་རེ་ནང་ན་འགྲོ་བ་རིགས་དྲུག་ཡོད། ས་ནག་པོ། བདག་གི་ཕ་ས་སྨུག་པོ། ཤེལ་སྣང་བ་གངས་ལ་ཕོག་པ། གསེར་གྱི་ཆུ་བོ་དེ། བདག་གི་ཕ་ས་སྨུག་པོ། བརྩེ་བ་ཆེན་པོ་ཆུ་ལ་འགྲོ་བ། དངུལ་གྱི་ཆུ་དེ་རེད། བདག་གི་ཕ་ས་སྨུག་པོ། མེད་ལྷ་རེ་ཡོད། མི་རིགས་གདོང་ལ་ཡར་མེ་ཟིག་མི་ཡོད། ས་ནག་པོ་བདག་གི་ཕ་ས་སྨུག་པོ། ཕྱི་པའི་ལྷ་སྐལ་མི་ལ་ཕོག་པ། དཀར་གྱི་མེ་ཏོག་བདག་གི་ཕ་ས་སྨུག་པོ། སྙིང་རྗེ་ཆེན་པོ་ས་ལ་འཐོར་བ། ཤེས་རིག་གི་ནུ་ཞོ་བདག་གི་ཕ་ས་སྨུག་པོ། ས་ནག་ངོས་སུ་བཞུགས་པའི་སྐར་ཆེན་འདི་ཆོ་ཡ། སོ་སོའི་ཡག་མོ་ཡག་མོ་ཞིག་ལ་རོལ། སོ་སོའི་ཡག་མོ་ཡག་མོ་ཞིག་ལ་རོལ། དྲིན་ཆེན་བླ་མའི་སྐུ་ཚེ་རིང་། དབང་ཆེན་དཔོན་པོ་མཛད་འཕྲིན་རྒྱས། ཡུལ་ཁ་བ་ཅན་ལ་ཚེ་རིང་ནི་མེད། ཡུལ་ཁ་བ་ཅན་ལ་ཚེ་རིང་ནི་མེད། གནམ་ལོ་གསར་དུ་ཚེས། རྟེན་འབྲེལ་བ་ལ་ཤར། རི་དེ་ཁ་ཟ་ཅི་ལེ་ཡ་ཚེ་རིང་ནི་མེད་ཤོག། རི་དེ་ཁ་ཟ་ཅི་ལེ་ཡ་ཚེ་རིང་ནི་མེད་ཤོག། བཀྲ་ཤིས་གནམ་ལོ་གསར་བ་བོད་ལ་ཚེས། རྟེན་འབྲེལ་གཡང་གི་རི་མ་ཁྱིམ་ལ་འདང་། སྐྱིད་ཀྱི་མགོ་རུ་སྨུག་པོ་ཁ་འཛིན་ལ། མགྲོན་ཆུང་ཡག་མོ་ཉི་ཟླ་ཡ་ཁ་དྲོ་ཡིན། མགྲོན་ཆུང་ཡག་མོ་ཉི་ཟླ་ཡ་ཁ་དྲོ་ཡིན། སྐེ་རྒྱན་ཡག་མོ་ཡག་མོ་སོ་ལ་རོལ། སྐེ་རྒྱན་ཡག་མོ་ཡག་མོ་སོ་ལ་རོལ། ཨ་ཁུའི་དབང་ཐང་ཆང་གིས་བསྟོད། མ་ཧྲི་ངོ་སོ་ལ་ལ་འགི། ཡུལ་ཁ་བ་ཅན་ལ་ཚེ་རིང་ནི་མེད། ཡུལ་ཁ་བ་ཅན་ལ་ཚེ་རིང་ནི་མེད། ལོ་ཡག་རི་མ་སྟེ། རྟེན་འབྲེལ་བ་ལ་ཤར། ཧ་ནི་ཁ་བཞག་དེ་མེད་ཡ་ཚེ་རིང་ནི་མེད་ཤོག། ཧ་ནི་ཁ་བཞག་དེ་མེད་ཡ་ཚེ་རིང་ནི་མེད་ཤོག། ལོ་ཡག་རི་མ་སྟེ། རྟེན་འབྲེལ་བ་ ཝེ། ཨ་བོ། ངི་དྲ་ཐོག་ཉིན་ནོར་ངའི་བར་ག་ཐོན་དང་ཟེར་གི་ར་ཐོན་ནོ་གི། ཨོ་ཡ་ཡ། ང་ད་ཐོན་ན། ཨ་རོ་ཨ་རོ། ཝེ། ཁྱོད་ཆི་རེད། ཁྱེད་ཨ་བུ་ཟིག་ག་དངོས་པོ་ཟིག་འདུག་ཡིན། ཁྱེད་ཨ་མྱེས་དེ་དགོང་གི་འདི་ལོ་སར་དགོང་ཚོགས་འདི་འགོ་འཛིན་ནི་གོ་ནི་མིན་ནི། འགོ་འཛིན་ད་ཡེ་ལས་དགོས་ར། ཨ་རོ། ངས་དོ་ཚིགས་གི་ངེད་ཀི་ལོ་ཚོང་ཚང་མ་དྲ་ཐོག་ན་ཉོ་ཡ། ཨོ་རེད། ཁྱོད་ཡང་ཞིག་མགོ་ན་ཕག་ན་ཞིག་འདོད་གི་མེད་ལ། ཅ་ཚ་གི་མི་མིན་གོ་ད་དོ་གོ་ལ་ཀ་ཉོ་གོ་ནོ་དེ་གཅིག་རེད་ལ། འདི་ད་ཆེ་འདྲ། ཨ་རོ། ད་སྐབས་ད་དྲ་ཚོང་འདི་ཞིག་སྟབས་བདེ་ནི་རེད། ད་ར་ཨ་ཡོ་གོང་ར་བདེ་ནི་རེད། མང་ཚོགས་ཞིག་གི་ཕན་ཁེ་བསྐྲུན་ཡོད་གི་ཡ། ད་ཡིན་རྒྱུ་ར་དེ་མོ་དེ་ཅང་མ་ཤེས་ར་མིན། ཁྱོད་ད་གི་དེ་ཨ་བུ་དོ་གོ་སུ་ཡིན་ནི། ཨ་བུ་ཟེར་གོ་ནོ་ཨ་ཕ་ཡག་ག་རེད་ཡ། ཨ་ཕ་ཡག་ག། ད་ཧོ་ཡག་ཉི་མ་རང་ཤུར་ཟིག་ད་ཡིན་རྒྱུ་རེད་ལ། ཨ་ལ། ཁྱེད་ཨ་ཕ་ཡག་ག་ཟེར་ན་ར་མི་ཤེས་གི། ཨ་ཕ་ཆེ་ཆེ། ཨ་ཕ་ཆེ་ཆེ། ཧོ་ད་མ་ཤེས་ད་གོ། ད་ཨ་ཕ་ཆེ་ཆེ་ཟེར་ར་མི་ཤེས་ར། ད་རི་ཡོང་རིག་ལོ་རེད་ཡ། བབ་གི་རིག་མ་མྱོང་ཟིག། རི་ཡོང་རིག་ལོ་ར་མི་ཤེས་ན་ད་ཨ་ཁུ་གནམ་ལྷ་འབུམ་མ་ཤེས་གི་ཁྱེད། ཨ་ལ། ཨ་ཁུ་གནམ་ལྷ་འབུམ་ཡེ། ཨ་ཁུ་གནམ་ལྷ་འབུམ་ཚོ་ཁྱེད་ཚོ་ཨ་བུ་ཟིག་འབོད་གོ་ནི་སོ་ལ་ཐོན་ཡོད་ཡོད་ལ། ཅི་ཤེས་ནི་མ་རེད། ད་བར་ད་ཨ་ཁུ་གནམ་ལྷ་འབུམ་ལོ་ལོ་29ནས་ང་ཆོའི་ལས་ཁུངས་གི་སྒོ་སྲུང་ང་བཞག་ནི་རེད་ཡ། ཡ། ད་དེ་མོ་དེ་བཤད་ལས་འདུག་གི་མེད། ང་སོང་དངོས་པོ་ལེན་དགོས། ཨ་རོ། ཡ། དེ་ན་ང་ར་ཚ་གན་འགྱོ་ཅིག་ལྟ་དང་ད་ཡོང་། ཨ་ཡོ། ཁེ་སི། དེ་རིང་ད་འདུག་རྒྱུ་མང་ཐལ། ཡ། ཡ། ད་ནད་ཐོན་དུས་ནད་བཅོས་དཀའ་མོ་ཡིན། ནད་མ་ཐོན་སྔོན་འགོག་གཙོ་བོ་ཡིན། དུག་སེལ་ད་ཡེད་གི་འདུག་ར་ཧྲ། ཨ་ཙི། ཤ་ཡི་མོ་གཉིས་ཀ་འཁོར་ར་རྩེ་གི་ཡེ། ཨ་ཙི། ཤ་ཡི་མོ་གཉིས་ཀ་འཁོར་ར་རྩེ། ཨ་ཙི། 喂，你好，取一下你的快递。 ཨོ། དངོས་པོ་ལེན་གི་ཤོག། གཞན་པ་ཟིག་འཇོག་དང་། ད་གཞན་པ་ཟིག་འཇོག་ས་ནི་མ་རེད། སྒོ་སྲུང་ཨ་བུ་གི་འདི་འཇོག་དང་གོ། ཡ། སྒོ་སྲུང་ཨ་བུ་ཟིག་གི་ཁྱོད་ཧབ་ཆད་དེ་ལོག་ཐལ་ནོ། ཨོ། ཨ་བུ། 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 རྩེ་ང་འཁོར་ར་རྩེ་ཡ་འཁོར་ར་རྩེ། ཨ་བུ། ཨ་བུ་ཟེ། ཨ་བུ་དོ་ཁོ། ཡ་ཟེར་གི་མེད་དུས་ད་མི་ཤེས་ནི་རེད། ང་ད་རུང་ཨ་བུ་ཟིག་གི་ཚོད་ལ་ཐོན་མེད་ཟེར་གོ་ནི་རེད། ཨ་ཁོས་དུས་ཁོས་པ། ཨོ། ཡིན་དུས་ད་ཨ་བུ་ཟེར་དགོས་རྒྱུ་རེད་ལ། ཨ་བུ་མར། ཨ་བུ་ད་ཆི་ཟིག་ཡིན། འདི་ཆི་ཟིག་ཟེར་གྱི། ནད་ཡོད་ས་ཟིག་ནས་ཡོང་ནི་འདྲ་རུ་ཐང་མོ། འདི་ནང་ན་ཐུག་པ་ཆུ་ཐུག་མི་ཉན་ནོ་འདྲ་རུ་ཐང་མོ། ཆི་ཆི་ཟེར་གི། འདི་ནང་ན་ཤོག་མྱི་ཐུག་མི་ཉན་ནོ་འདྲ་ཐང་མོ། ནད་ཟིག་བྱུང་དང་ད་འདི་མོ་འདི་བྱ་ཡི་མི་འདུག་རྒྱུ་རེད། ད་བཤད་ལ་ཤེས་ནི་ཨ་ར། ད་རུ་ནད་མེད་ནི་ནད་པ་ར་ཡོད་གི་ཟེར་གོ་ནོ། ད་ཆི་ཟིག་ཡིན། ནད་མེད་ནི་ནད་པ་དོ། ཨོ་ཨ་ལ། འདི་ཆི་ཟིག་ཡིན། ནད་རྟགས་མེད་ནི་ནད་པ་ར་ཡོད་གི་ཟེར་གོ་ནོ། ཨོ། དེ་མོ་ཟིག་ཟེར་གོ་གི་གོ། ཞིང་གི་ར་ད་བར་གི་ཉན་དེ་ད་ཨེ། རྒྱུ་ཟིག་ཟིག་རི་ཐ་ཚོ་ད་ནད་ལ་མི་སྐྲག་ག་ཟིག་རེད་གོ་ཨ་ར། ད་ར་ཟོར་ཨ་ཡིན། ཨོ་རེད། འདིའི་ནང་གི་གཅིག་མིན་ནི་ཚང་མ་ཞང་མོ་ཟེར་གོ་ནོ་དེ་རེད། ཨ་ར། ལས་ཁུངས་འདིའི་ནང་ན་ད་ཞང་མོ་ཟེར་ནི་ཞང་མོ་ཟིག་ད་ཁོ་ཐག་མེད་ཁ་ཟིག་རེད། ཨོ། ཡོད་གི། འབྲོག་མོ་ཟིག་རེད། འབྲོག་མོ་ཟིག་རེད། ཨོ་ད་ཡིན་འདྲ་ཐང་། ཁ་རྩང་ཡང་ཞང་མོ་དོ་ཁོ་རང་ཅིག་ཤོག་སྒམ་ལོང་བ་གང་ར་བྱུང་བ་གང་ཡོད་ཁ་ར་ཆི་ཀོ་ཤོར་ཟིག་ཅིག་ག་ཁྱེར་སོང་ཟིག། ཡ། ཨ་བུ། ཨོ་མ་རེད། ཡ་ད་ཆི་ཟེར་དགོས་ནི། ཡ་བདེ་མོ་བྱོས། དེ་ད་བར་གི་ཁོས་དེའི་ནང་དུ་གང་ཡིན་སོ་ཟིག་ཅིག་ད་བའི་སྟབས་བཞག་གོ་གི། ཆ་ཡི་ཁ་སེ་གོ་ན་ཐང་ར། ང་ད་ནམ་ཟིག་ལངས་གི་མི་འཇུག་གོ། ཆི་ཟིག་གི་ནམ་ལངས་གི་མི་འཇུག་གི་ཟེ། ཧེ། འོ་ཨ་ཡིན་ནི། ཁྱོད་གང་ཟིག་དེ་ཟེར་འདུག། རང་ཁ་ཆེ་ཟིག་རྒྱག་ད་ནོ། ད་ལོ་ལོན་གོ་ས་གི། ལོ་གི་རུ་ད་ཁ་རང་ར། དེ་རིང་ཡང་ལག་ན་བླ་མ་གི་ན་རྒྱུ་མང་ག། ཁ་ནང་དུ་ན་སྐད་ཆ་ག་ཟིག་མེད་ཡ། འདི་ཤོག་སྒམ་ཆ་ཆུང་ནི་མེད། ཨོ། ད་ཁྱོད་ར་ཁྱེར་ཡོང་རྒྱུ་མང་གི་ར། འདི་དག་འདི་ར་བཤད་ཡོང་རྒྱུ་མང་གི་གོ། ད་བར་ད་དྲ་ཐོག་ནས་ཚོང་ཧར་སྐུར་ཚུར་སྐུར་དྲ་སྒོར་མོ་ཧར་ལེན་ཚུར་ལེན་ལས་གོ་ནི་རེད་ཡ། ཨེ་རེད། ཨོ། ད་སྒོར་ཧར་སྐུར་ཚུར་སྐུར་གི་བར་དུ་ཟིག་ན་མགོ་ཧར་གཡོག་ཚུར་གཡོག་ཟིག་ར་ལས་ཡོད་གོ། ཨ་ར་ཨ་ཡེ་དབང་མོ་ཟེར་ཡ། ཨ་ར་ལས་ཁུངས་ནང་དུ་ན་མྱིང་ང་ཞང་མོ་ཟེར་ནི་ཞི་མོ་ཟིག་ཡོད་གོ། ཨོ། དེ་མོ་ཟིག་ཡོད་ཁ་ཟིག་རེད། ཨོ། དེ་དག་ཡང་ཁྱོད་རྩ་སོང་འདུག། དངོས་པོ་བཅའ་ཡི་ཡོང་ཐེངས་རེ་རེ་ཀྱོ་བ་གང་རེ་ཁྱེར་ཡོང་འཇོག། ངས་མི་དགོས་ནི་ཟིག་ད་མ་ཉོས་ཁ་ཟིག་ཡིན་འདྲ། ཨ། མ་ཉོས་མ་ཉོས། འདིའི་ནང་ན་ཁྱིམ་གང་བརྩིགས་ཡི་བཞག་ནོ་འདི་ཡི་གོ་དགོས་ནི་ཏག་ཏག་ཡིན་ནི་ནི། ཨ་བུ་ཟེ་ཡ། ཨ་རོ། ཆི་ཟིག་རེད། ད་བར་ད་ཁྱོད་གཉིད་ལམ་ནས་ང་ཨ་བུ་ཟིག་གི་ལོག་སོང་ནི། མ་རེད་ཡ། ད་བར་འདི་ནས་ཡོད་གོ་གི་དེ་མོ་གཅེས་མྱིང་ཟིག་འབོད་གོ་ག། ད་ཤི་གི་ཤི་གི། ང་ཤོང་གཅེས་མྱིང་གི་འབོད་མི་དགོས། ཨེ་བུ་ཟོ་ཟེ་དུ་ཁྱོད་ཨ་རོ་ཟེ་ཐོང་ར་དུར་མོ། ཡ། ཨ་རོ། ཨ་ལ། ཆི་མོ་ཆ་མི་ནག་རྒ་ཟིག་ར། ཨ་རོ་ཝེ་ཝེ། འདི་ཆི་གི། འདི་ལུང་སྟོང་ཟིག་མ་རེད་ཡ། འདི་དེ་གི་ལས་ཁུངས་ཟིག་རེད། ད་དྲག་རྒྱུ་རེད་ཟེར་གོ་ལ། ད་ངས་ཁྱོད་ཤོང་སྣབས་གི་མི་བསྟན་གི། ད་ང་འགྱོ་དེ་དུག་ཡིག་ཆ་འདི་ཡར་སྟེར་ར་དང་། ཡ། དྲ་གྲོགས་རིགས་ཀ། དེ་རིང་ད་ཨ་གོ་མྱི་གྲངས་ར་བརྒྱད་ལོག་གི་མོ་ཧྲ་གི། རང་ཨར་དོ་ཀ་རོ་མ་རོ་ཟིག་སོང་དང་། ཁྱེད་ཆོ་ཨེ་རིག་གི། ཡང་ཚོང་རྫས་གསར་བ་ཐོན་ནོ་གོ་གོ། འདི་གསར་མིང་གི་ལག་རྩལ་དྲ་གཞུང་ལུགས་གོ་ཡོད་ནི་ངོ་སྦྱོར་གྱི་ཟེར། ཁིར་གི་ཕན་ངེས་ཡིན་ན་ངོ་ཇེ་ཀ་ར་ཡོང་ནོ་མི་ཚིག་ག། ངོ་གི་མ་ར་དེ་ར་ཕྱི་གི་ཧྲ་གི། རིན་གོང་བཟོ་གྲྭ་གི་ཐད་བཙོང་གི་གོང་རེད། སྒོ་ནང་ན་མགོ་གི་ང་སྐད་འཕྲིན་ནང་གོ། མང་མེད་གི། ཨ་ར་མང་མེད་ན་ད་ངོ་གི་མ་འདྲེ། ང་ར་གཅིག་དགོས་གི། ཆི་ཟིག། ཆི་ཟིག་འདུག་གོ། མྱི་བརྒྱ་ལག་ཤེས་རེ་རྒྱུ་བ་ཡིན་ད་གོ། ང་ཚོ་སྐྱག་བཏང་རེད། ཁྱོད་ད་སྐྱག་རྒྱུ་ཟིག་ཡོད་ཡ། ཨོ་ཨ་ཡེ། ད་ངས་ཁྱོད་བྱུང་མ་ཐལ། ཡང་དེ་ནང་ཐར་གི་ཏབ་གི་ཧེ་འདེབས་གོ་གི། ད་ངས་ཧེ་ཏབ་རང་ར་ཧོ་གི་དོན་དག་ཚོང་ཟིག་རྒྱག་གོ་ནི། ཨེ་རེད། ད་ཁྱོད་ཚོང་དང་ཧོ་ཀི་སྤུག་ཅི་ཟིག་ནོ་ཟི་ནམ་ནས་ཧོར་རྒྱུ་སོར་ཅི་ཟིག་འདི་ངས་བ་གི་མ་ཤེས་ཐལ། ཁྱེད་ཆི་ཤེས། ད་ལྟ་ཚོང་ཁ་པར་ཐོག་ནས་རྒྱག་གོ་ན་སྒོར་ཁ་གི་ཐོག་གོ་ན། ཨ། དྲིན་ཆེན་མ་ལོ་ལོ། ཁྱེད་བྱུང་ཚོང་ཟིག་མི་རྒྱུབ་ཨེ་གོ་གི། ཁྱེད་གི་རྒྱོབ་གོ་དྲི་ཐ་ཚོ་ཡོད་གི་ཏུ་ཆུང་གོ་རྒྱག་གོ་ནས་འགྱུར། མགོ་བཟོ་རྒྱག་གི་མེད་གོ། ཨ་ཆེ་གི་ན་བི་ཅན་གོ། ངོ་སྦྱོར་རྒྱུ་ཟིག་གི་ཕན་ནུས་ཆེ་གི། རིན་གོང་བདེ་གི་ཟིན་ནས། ཨོ། ཕན་ནུས་ཆེ་ནས་རིན་གོང་བདེ་ནས། ད་རུང་ངོ་ཇེ་ཀ་ར་འགྱོ་ནས་མི་ཚིག་གི་ངོ་ག་ར་མ་ཧ་ནས། དེ་མོ་ཟིག་ན་ཁྱོད་ངོ་འདིར་བྱ་རྒྱུ་ལས་རྒྱུ་ཟིག་ཚ་གོ་ར། ཁྱེད་དེ་མོ་དེ་བྱ་ལས་འདི་ནི་གོ་ཐལ་ཡ། ཨོ། ཁྱིམ་ཚང་གི་འཁོན་འགྲས་གོ་ནོ་གོ་ཉན་ནས། དངོས་པོ་གི་རྒྱབ་བཤད་གོ་ནོ་གོ་མི་ཉན་ནས་དེ་སྐོར་ལོག་ཡིན་ནི། འཁོན་འགྲས་ད་གོ་ན་གོ་ར། མྱི་གྲངས་ཇེ་མང་འགྱོ་སྐྱིད་ལ་ར་ཧྲ་གི། དེ་ཆི་ནི། འོ་ད་ཁྱོད་བྱུང་མྱི་གྲངས་ཟིག་གི་མ་ལོང་བ་ད་ནི། དེ་ཡིན་ན་ད། དེ་ནང་ཐ་ར་ཟེར་དགོས་ནི། ཁ་ཚ་ངོ་ཚ་གཉིས་ཀ་ཡིག་ག་ཁ་འཁྲུག་ཡིན་མིན་གཉིས་ཀ་ཤོད་དྲ་ད་ནི་མང་རྒྱུ་རེད། མྱི་གྲངས་ནི་དགོས། ངས་ར་འདིར་ག་བཙོང་གོ་ག་ཟེ། ཚོང་གི་གཅིག་ར་མེད་ནི། བཙོང་བའི་ཚར་རྒྱུ་མེད་ནི། ཆི་ཟིག་ད་ཇེ་མང་ར་ཇེ་མང་ནོ་ར་དེ་ར་ཟིག་ཨང་ཟིག་ཁྱེར་བ་ཡིན། ད་ལྟ་འདང་ཤི་བ་ར་ཉིན་ནོ་དེར། ཨ་རོ། རིག་རིག་ཐུག་ཐུག་གོ་ཉེ་དང་ངས་ཉོ་གཅིག་གི་སྒོར་མོ་དེ་ར་སྙིང་མ་རྗེ་རེད། ཨ། བདག་གི་ད་གཉིས་གཏོང་ནོ། ད་ལྟ་ངས་ནུ་མོ་ཤ་ག་ཤི་ཉིན་ན་ཁྱོད་བཤད་ཀྱི་མང་ག། བཤད་ཀྱི་མང་ནི་ར་མི་འདྲ། མང་གི་མོ། དེ་རེ་ཨ་ཉག་ངོ་ཤེས་རི་ཐ་ཚོ་ཁོ་རྒན་མོ་ཤེས་ར་ཁོ་ད་སྒོར་མོ་དག་གོ་མང་སྒོ་ནི་ཁོ་ནི་ཡི་གེ་ཆོ་ཉོ་ཟིན་ནི་མིན་ནི། ད་དེ་རེ་དེ་རེ་དེ་མི་དུ་མོ་ཟིན་ཡོད་ན་ཐང་། ཨ་ལ་ཧོ། ད་ལོ་ལོ་ནས་བརྗེད་སོང་ཟིག་ནི་མིན་ན། ཨ་རོ་ཨ་རོ་ཝེ། ཁྱེད་དུ་མོ་དུ་བཤད་ལི་ཀ་ནང་ཐར་འགྱོ་གི་ཡེ། ཨ་ལ་དུ་སོང་ན་སོང་རེ། ཨོ་དཀོན་མཆོག་གསུམ་ཀྱག་སོང་ནོར་གོ་ཁྱེད་དུ། ད་གང་ཟིག་ག་འགྱོ་གི་བཞག་ཆོག་གི། ད་ད་རུང་ཆི་འདྲ། མྱི་རྒས་རྩུབ་གི་ཆུང་མ་སྐྱིད་ཟིན་ནི་ར། ཁོ་ད་ཡོང་སྒོ་ཟིག་ད་ཡ་མཚན་ཟིག་ཟིན་ནི་མིན་ནི། ཨ་རོ། ཡོང་སྒོ་དེ་ར་ཡོང་ངི་ཚར་རྒྱུ་མེད་ནི་དུ་མོ་སྒོ་ཆེན་ཟིག་ཡོད་ནི་མ་རེད། ང་ར་ཁྱེད་ཀྱི་སྒོ་སྲུང་ཟིག་རེད། ད་སྒོ་སྲུང་ན་ཆོག་གི། ཡུལ་སྲུང་ན་ཆོག་གི། ངས་ར་ཚོང་ཟིག་རྒྱག་རྒྱུ་ཟིག་བཙལ་ཟིན་ནི། ཡ་ད་དེ་ཁི་དེ་གི་ཨ་ཡོ་ཨེ་ཟེར། ང་ཁྱོད་ཁ་ཤི་ལ་མ་མི་འདང་གི་ཆད་དང་ཐལ། མགོ་ཡི་ཟིག་འཁོར་གི་འདུག་གི། ཡ་ཁྱེད་དེ་ནི་ང་ཇ་ཟིག་བླུག་ར། འདི། ཨ་ར་དེ་ཟེར་ན་ད་ཤི་གི་འདུག་གི་ངའི་འུར་ཁ། བདེ་ཡོང་ཁྱེར་ཐལ་ཡ། ཨ་ར་ཙི་ཏོག་ཏུ་མི་འདང་ང་མེ་ཤུ་ནི་མི་ནི་ཙ་མ་ཡོང་ནོ་དོ་དོ་ངོ་མེ་སོང་ཟིག་ར། ཁྱོད་སུ་ཡིན་ཟིག་ངས་ར་མ་ཤེས། ཡ། ཁྱེད་ང་ར་འདོད་གོ་ནི་མིན་ན། ད་རང་གི་ཨ་ཡེ་གི་མྱིང་ར་ཤེས་གི་མེད་དུས་ད་ངོ་མ་ལོ་ལོ་མགོ་ནས་འགྱུར། ད་ཞང་མོ་ར་དབང་མོ་གཉིས་ཀ་གཅིག་མིན་ནོ་ངས་ར་ལས་ཤེས་ད། ཨོ། ཁོ་དེ་ད་ཚོ་ལ། སུ་རེད། མི་ཤེས་གི་འཆིག་སོང་ནི་ཟིག། ཨ་ར་ད་ཟིག་ཁྱོད་མྱིང་ཟིག་བཤད་གོ་ཁ་ཟིག་ཡིན་ན། བདེ་གི་ཉན་འཆིག་སོང་ནི་ར་ངས་ཁ་འཆིག་སོང་ནི་ར། འདི་འདྲི་རྒྱུ་ཟིག་གཅིག་མང་གི་ར། ཧའོ། ཁ་པར་གཟར་བོ་ཟིག་གི་མགོ་འཁོར་རེ་ཁྱོད་དེ་དོན་དང་ཟིག་ཨེ། ལ་ལ་ད་གཅིག་སེང་གི། ངས་དེ་ཤེས་ནི་ར། བདེན་གི་བདེན་གི། རེད་ད་ར། ཨ་ར་ད་བར་ད་ཁྱོད་ཁ་ར་རྒྱ་གྲོང་བ་ཡོང་བའི་ཁྱོད་འདི་རྒྱ་སྐད་ལ་ཞིག་འཇོག་གོ། རང་ད་ཚོ་ལ་ཟེར་གི་ར། ཡ་ར་ཞིང་ཆུ་འདུག་ནི་མ་ར་ཤ་ཤང་ཡོང་ནི་ཟེར་གི་ཟེར་ནི། ཨ་ལ་ཧོ། ཡང་དེ་གི་ང་ཁ་ཡག་ཏོག་བྱ་ལེ་ཤ་ཤང་སྐམ་པོ་གི་བཏང་ད་ད་གོ། སྐམ་པོ་ཟིག་འདྲ་ཟིག་ཁྱོད་སྐམ་པོ་མིན་ནོ་ད་གི་ཡིན་ནི་འདྲ། མི་ཤེས་སྐྱུར་ཨ་གཅིག་སེང་གི་ར། ཨ་ལ་སུ་ནི་ཁ་རག་ཡི་ག་ཐོང་མོ་ཁ་པར་དོག་ཉན་ཅུ་གོ་ཉན་ནི་ལེ་ཡིན། ཨོ། ངི་མི་མགོ། རེད། ངའི་ཨ་བུ་གི་འདི་འཇོག་ག་དང་། ཝེ། ཝེ། ཨ་བུ། ཨོ། ཨ་ཁུ་མ་རེད། འདི་ཆུ་ཞི་མོ་རེད། ང་ཤོང་ཞི་མོ་ཟིག་མེད། ཨ་ལ་ཧོ་ཟེར་དགོས་ལ། རེད་མོ། ཡ་ད་དུ་སུ་ཡིན་ན་ནི་ཡ་ཡང་ཆི་ཟིག་རེད། ཞང་མོ་གི་ཁོས་དེ། འོ་ད་ཞང་མོ་དོག་ར་མ་ནར། ཁྱོད་བྱ་བ་ལས་གོ་ན་ཟིག་ན་ར་དུ་གི་ཉིད་དང་ཁྱོད་ར་སྙིང་མ་རྗེ། ནང་རྒྱུག་གི་གོང་རྒྱུག་གི། རྒྱུག་རྒྱུ་ཟིག་ཡོད་ན་རྒྱུག་ལས་དགོས། རང་གི་བྱ་བ་རེད། ཁག་མེད་ཁུ་ནམ་ན། ཨ་བོ་འདི་འཇོག་དང་གོ། འོ་དེ་ཤོག་དང་ངས་དེ་ར་དང་། ཨ་ར་ད་ཆི་གོ་གོ་ཨ་དུ་དོག་དུ་སུ་ཡིན་འདུག་ར་མི་ཤེས་གི། དེ་ཐོ་སུས་ཁྱེད་དྲ་མི་ཤེས། རྫ་ཤོག་ཟིག། ཡ་ཡིན་ན་ངས་ཁ་པར་ཟིག་བཏང་། ཝེ། ཝེ། དོ་ཆི། འདི་ཆི་ཟིག་ཡིན། ད་ཆི་གི་དུ་མོ་ཟིག་རེད། ཁྱོད་མྱིང་ང་ཆི་ཟིག་ནི། དབང་མོ་ཟིག་ནི་རེད། རེད་ཡ། དབང་མོ་ཟེར་གོ་ནོ་རྒྱ་ཡིག་གི་ཞང་མོ་ཟིག་བྲིས་བཏང་ནི་རེད། ཁྱོད་ཞི་མོ་རེད་ཡ། ང་ཤོང་ཞི་མོ་ཟིག་མེད་ཟིག་བཤད་གོ་ནོ་འདི། ཡིན་ན། དགའ་མོ་ཡིན། སུས། ཨ་ལ་འདི་ཐད་ཀི་ཐད་ཀི་ཁྱོང་ནོ་ངོ་ཐ་མི་འདང་ངས་ཁྱོད་བྱིན་བཏང་ཟེར། ད་ཤི་ཐལ་ཡ། ཨོ་དགོངས་དག་ཡིན་འདི་ཨ་བོ་ཟེར་དགོས་རྒྱུ་རེད། ཡ་ད་ཆི་ཟེར་ན་ཟེར་ར། ཨ་རོ་ཨ་ཡེ། འོ་ཁྱེད་དེ་གི་གཅིག་གཉིས་རེད། ང་འདི་གི་ས་ཡོག་གི་འདུག་རྒྱུ། ས་ཡོག་གི་འདུག་རྒྱུ་ཟིག་བཟོ་ཉེས་མེད། འདི་ཆུ་རྩི་ཟིག་རེད། ཆུ་རྩི་དགོས་ཤོག་ཁུ་དཔུང་ཟིག་རེད། ད་ཁྱོད་ཁུ་དཔུང་ར་ཁུ་དཔུང་གཉིས་ད་ངི་ཁ་སྐུ་རྒྱུ་མ་འདང་ཟེར་ར། ཨ་ལ་ཧོ། ཁྱོད་ཁ་དེ་ན་ཁུ་དཔུང་ཟིག་རེད་ད་ཡོད་གོ། ཡ་ད་དེ་ཡོད་ན་ཡོད་དྲ་མེད་ན་མེད་དྲ། ཁྱེད་འདི་གི་ཧ་ནི་སྐྱིད་ཟིག་འདྲ་ཟིག་ཉོ་གོ་ནོ་འདི་ད་མི་ཉན་གི། མི་ཉན་རྒྱུ་ཟིག་མེད་ལ་སྒོར་མོ་1་རེད་ཡ། ཁོ་འདྲི་མ་ཡིན། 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 ཨ་ཁུ་ཁྱོད་འདུག་མི་ཤེས་ལེ། ང་རྒྱུ་ཅིག་ཧྲ་ཡོང་སྒོ་ཅིག་ཡོད་དང་ནར། མི་དགེ་ལོ་ཅིག་ཆུང་བའི་སྐྱུར་སྤག་གོ་ཅིག་ཧྲ་དང་ནར། ད་གནའ་རང་ད་ཚེ་ཉིན་ང་ཉིན་དུ་མོ་འདི་ཡོང་ནི་དྲ་བ་གི་འཐོར་འགྱོ་རྒྱུ་གོ་མི་རྒྱུ། འདི་ཚོ་སྒོར་ཁྲི་1་རེད་ཡ། ཨ་རོ། སྒོར་མོ་1་གི་རྩ་བ་གཅིག་ནས་བརྐུ་རེ་དེ་ནས་ཁྱེར་རེ་འདི་ནས་བསྐྱལ་ཡེ་ཕྱི་ལ་ལོག་ལོག་གཅིག་གི་ཐོག་ན་ཁྱོད་ར་ཤིག་ཟིག་འདྲ་ཟིག་ར་ཆེ་ཡོད་ལ། ནང་ཀ་ནས་བཟུང་དེ་ཚོ་བྱ་གི་ཤིག་གི་ཁྱེར་འོང་ན་ཁྱེར་འོང་གི་རང་གི་ཤ་རང་འོང་དང་། དོ་ཤ་རང་འོང་དང་ངས་དེ་འགན་ཆགས་ནས། ཁྱེད་ཆོ་ར་ཁང་ནང་ཆར་ནང་ངོ་མ་སྡུག་སྡུག་འདུག་གོ་གི། དེ་ངའི་རིག་ནར་ང་སྒོ་སྲུང་ཡིན། རེད་དྲ་འདི་མོ་ཙི་ཙི་ཟིག་དོན་དག་ར་རྒྱུག་བ་ནི། རྒྱུག་རྒྱུ་ཟིག་ཡོད་ན་རྒྱུག་ལས་དགོས་ཡ། རང་གི་འགན་ཁུར་དྲ་ངི་ཆོ་དངོས་པོ་སྐྱ་ནོ་གི་ཁ་བྱང་ལྟར་ར་གླ་སྟེར་དགོས་ནི་རེད། ཨོ་ར། འོ་ད་ཁ་བྱང་དག་པོ་ཡིན་དུས་ཚ་ཚོ་ཉལ་ཁུ་འདི་ཁུར་མི་ཆུ་ཁ་སེ་ཞོག། ཨ་ཆེ་གི་དྲ་ཐོག་ན་ཚོང་རྒྱག་གོ་ནི། ཨོ་ལེ། ད་ལས་རྒྱུ་མེད་གི། དྲ་ཐོག་ནས་ཚོང་རེ་ནོག་ནི། ཤེར་གི་མ་འདུག། ཨ་ཆེ་གི་ཨ་བུ་ལྐོག་གི་ཚོང་སྣོག་གོ་ནི་མ་རེད། ཚོང་གསོག་གོ་ནི་རེད། ང་ཚོར་སྡུག་ཟིག་དག་ཅིག་ཉོས་ནོ། ཁྱེད་སྡུག་དག་གི་ངི་སྒོར་དུ་བཅུག་བཅུག་ཡིན། ཞི་ལི་སྡུག་དག་གི་ཁྱེད་སོང་ཁྱོད་བྱ་གི་ཞིག་གི་རུ་ཀ་སྐྱེ་ཡིན། དྲ་ཐོག་ནས་དངོས་པོ་ཉོ་རྒྱུ་དེ་ངན་ཟིག་ལོབས་རྒྱུ་ཡོད་གོ། ངོ་མ་དེ་མོ་ཟིག་རེད། འོ་ད་དེ་མོ་ཟིག་འདི་ཉེ་ཁི་འདི་ངན་སེ་ཀར་ཤོག་གོ་གདོན་ཟིག་ཞིག་འདུག། ཨ་ར་དུ་ཤི་ཟིག་ད་མི་དགོ་ནི་ཤི་ཐག་སོ་སྐྱི་ཟིག་ཉེ་ཞོག་ཟིག་ནི། ཨོ། རྩེ་གཅིག་གོ་འཐེན་ད་ཡིན། ང་ཚོ་ད་སྐྱབས་འཛུལ་ཟིག་འདོན་ནི། ད་ཀི་རེད། རིག་རིག་ཐུག་ཐུག་གི་ཉོ་གི། ཨ་རོ། དོ་ར་ཆང་བཅའ་ལས་ཟིག་བྱུང་ན་ད་གྲ་ར་ཚོང་བཅའ་ལས་ཟིག་བྱུང་ཡོད་ནི་མ་རེད། ད་ཁྱེད་ཀྱི་གྲ་མི་སྐྱོན་ན་ར་ཚོང་ཐག་གཅོད་དགོས་གི་འདུག་དེ་ན། ད་བ་གི་སྡུག་ག་ཐུག་སོང་ནི་རེད། ཨ་ལ་སྡུག་ག་ཐུག་སོང་ནི་མ་རེད། གཉིས་ཀ་སྡུག་སོང་ནི་རེད། ངས་དྲང་མོ་བཤད་ན་དགོས་ནོ་དགོས་ནོ་ཉོ་དགོས་རྒྱུ་རེད། ཨ་ལ་རིག་རིག་ཐུག་ཐུག་གི་ཉོས་བཏང་ཁྱོད་ཁྱིམ་ཕྱག་དུས་ནོ་མ་རེད་མོ། ཡ་ཟེ། ད་བྱུང་མི་ཉོ། ཆ་མི་ཚིག་གང་ད་དབང་ལང་ཐང་ད་ནོ། ཨ་ལ་བྱུང་མ་ཉོ་ཟེར་ནི་ར་མིན་ན། དེ་དྲ་ཐོག་ན་ར་དགོས་ནོ་དགོས་ནོ་གི། དུ་ཕྱི་ས་ངས་ཆང་རྒྱ་མ་དུ་ཟོ་ཉོ་ར་དུ་ཟོག་ཞིག་གི་ར་གོ། ནམ་ག་རུ། ད་གང་ཟིག་ན་རྒྱུན་ཐོག་བཏང་ཡིན། ད་ཆ་ང་བཤད་ཆི་མེད་གི། ཁྱེད་གཉིས་གཅིག་རེད། གཅིག་ཆེན་ཟེར་ར་གཉིས་འདི་སྐྱིན་ཐོང་རེད། ཨོ། ང་ད་སྐྱིན་ཐོང་ན་ཁྱེད་མར་གི་སོ་ནས་ཉོ་གོ་ནི་འདི་ད་སྐྱིན་ཚོང་ཡིན་གྱི་རེད་ལེ། ནམ་མཁའ་ལ་བལྟས་ན་ཁྱོད་ནི་སྤྲིན་པ་འདྲ་རེད། སྤང་ལྗོངས་ལ་བལྟས་ན་ཁྱོད་ནི་མེ་ཏོག་འདྲ་རེད། ནམ་མཁའ་ལ་བལྟས་ན་ཁྱོད་ནི་སྤྲིན་པ་འདྲ་རེད། སྤང་ལྗོངས་ལ་བལྟས་ན་ཁྱོད་ནི་མེ་ཏོག་འདྲ་རེད། ཡ་ཞིང་རྒྱ་ལོ་ལོ། ཡ་ཞིང་རྒྱ་ལོ་ལོ་ལ་རེ་ལེན་གོ། སྤྲིན་པ་མཁའ་རུ་འཐོར་ཏེ་མེ་ཏོག་སྤང་ཁ་མཛེས་སོང་། སྟོད་ཆུ་རི་ལ་བཀྲམ་སྟེ་གཟིགས་མོ་ལ་བ་ཆེབ། ཡ་ཞིང་རྒྱ་ལོ་ལོ། ཡ་ཞིང་རྒྱ་ལོ་ལོ། ཡ་ཞིང་རྒྱ་ལོ་ལོ་ལ་རེ། མཚོ་མོ་ལ་བལྟས་ན་ཁྱོད་ནི་ངང་བ་འདྲ་རེད། ལམ་འཕྲང་ལ་བལྟས་ན་ཁྱོད་ནི་ཉ་མོ་འདྲ་རེད། མཚོ་མོ་ལ་བལྟས་ན་ཁྱོད་ནི་ངང་བ་འདྲ་རེད། ལམ་འཕྲང་ལ་བལྟས་ན་ཁྱོད་ནི་ཉ་མོ་འདྲ་རེད། ཡ་ཞིང་རྒྱ་ལོ་ལོ། ཡ་ཞིང་རྒྱ་ལོ་ལོ་ལ་རེ་ལེན་གོ། ངང་བ་མཚོ་ལ་བརྒལ་ཏེ་མཚོ་མོའི་ལམ་འཕྲང་ཡིན། ཉ་མོ་ཆུ་ཚན་ངོམ་དེ་ང་ཁྱོད་སེམས་པ་སྐྱིད། ཡ་ཞིང་རྒྱ་ལོ་ལོ། ཡ་ཞིང་རྒྱ་ལོ་ལོ། ཡ་ཞིང་རྒྱ་ལོ་ལོ་ལ་རེ། གཞིས་ཆུང་ཞིག་དང་ནི་ཁྱོད་ནི་ཁ་ཡིག་འདྲ་རེད། གསུང་སྐད་དེ་དེ་ང་ང་སེམས་པ་དགའ་རེད། གཞིས་ཆུང་ཞིག་དང་ནི་ཁྱོད་ནི་ཁ་ཡིག་འདྲ་རེད། གསུང་སྐད་དེ་དེ་ང་ང་སེམས་པ་དགའ་རེད། ཡ་ཞིང་རྒྱ་ལོ་ལོ། ཡ་ཞིང་རྒྱ་ལོ་ལོ་ལ་རེ་ལེན་གོ། སྒོ་ཁྲི་ལུང་ལ་ཆོད་པའི་རྒྱང་རིང་སེམས་ཀྱི་བུམ། སྙིང་གཏམ་སྙིང་ལ་ཁུར་ནས་ཁྱོད་ལ་གཞས་ཤིག་བཏང་། ཡ་ཞིང་རྒྱ་ལོ་ལོ། ཡ་ཞིང་རྒྱ་ལོ་ལོ། ཡ་ཞིང་རྒྱ་ལོ་ལོ་ལ་རེ། ཡ། བཀྲ་ཤིས་པའི་གནམ་ལོ་གསར་བ་འདི་ནི་རང་རྒྱལ་གྱི་ལོ་བརྒྱའི་དམིགས་འབེན་གཉིས་པ་འགོ་རྩོམ་པའི་ལོ་དང་། ལོ་ལྔའི་འཆར་གཞི་14པ་འགོ་རྩོམ་པའི་ལོ་དང་པོ་ཡིན་པས། ཕྱོགས་ཡོངས་ནས་འབྱོར་འབྲིང་སྤྱི་ཚོགས་འཛུགས་སྐྲུན་བྱེད་པ་མངོན་འགྱུར་བྱུང་བའི་རྨང་གཞིའི་སྟེང་། ཕྱོགས་ཡོངས་ནས་དེང་རབས་ཅན་འཛུགས་སྐྲུན་བྱེད་པའི་རྒྱང་སྐྱོད་འགྲོ་ལམ་བཏོད་དེ། སྤུས་ཚད་མཐོ་བའི་འཕེལ་རྒྱས་ལ་སྐུལ་འདེད་བྱེད་ཀྱིན་ཡོད། 奋斗十四五，我们满怀希望；迈进新征程，我们大步向前。2021年注定将是不平凡的一年。海南州各族儿女将一如既往高举中国特色社会主义伟大旗帜，紧密团结在以习近平同志为核心的党中央周围，同心同德，顽强拼搏。 རེད་ཡ། ང་ཚོས་འདི་ལྟ་བུའི་དམིགས་འབེན་དང་ཆོད་སེམས་ཀྱིས་བརྟན་པའི་གནམ་ལོ་གསར་བ་འདི་ལ་བཀྲ་ཤིས་མཆོད་པ་འབུལ། པའི་ས་ཆེན་གོ་ལའི་ཡང་རྩེ་ནས་ཡང་རྩེ་ནས། དུས་རབས་གསར་བའི་འཕོ་འགྱུར་ཡངས་སུ་ཁྱེར། ཡངས་སུ་ཁྱེར། མཚར་སྡུག་ལོ་ཟླའི་བདེན་པ་རིས་སུ་འབྲི། རིས་སུ་འབྲི། གསེར་གྱི་ཉི་མའི་འོད་ལ་འགྲོ་ནས་ཡོང་། འོད་ལ་འགྲོ་ནས་ཡོང་། ང་ཡི་ཡབ་མེས་ཁྲིམས་ཅན། ང་ཡི་ཡང་སྲིད་34། ང་ཡི་དག་པའི་ཞིང་མཆོག། ང་ཡི་རིག་པའི་མཛོད་ཆེན། ཁྱེད་ནི་ང་ཡི་སེམས་ཁོང་ན། ང་ནི་ཁྱེད་ཀྱི་མིག་ལམ་ན། འབྲལ་མེད་སེམས་ཀྱི་དར་ལྟེ་ཡོད། ཧོ། ཕ་ཡུལ། ཕ་ཡུལ། ཧོ། སྤུན་ཟླ། ང་ནི་གསེར་གྱི་ཉི་མའི་འོད་ལ་འགྲོ་ནས་ཡོང་། རྒྱལ་ཁམས་གསར་བུར་འགོད་པའི་མེ་ལོང་ལས། མེ་ལོང་ལས། སྔར་བས་དགེ་མཚན་གསར་བ་གསལ་སྣང་ངོ་། གསལ་སྣང་ངོ་། དུས་གསུམ་བཞུགས་པའི་ལོངས་སྤྱོད་གཡང་དུ་འགུགས། གཡང་དུ་འགུགས། གསེར་གྱི་ཉི་མའི་འོད་ལ་འགྲོ་ནས་ཡོང་། འོད་ལ་འགྲོ་ནས་ཡོང་། ང་ཡི་འབྲོང་སྒྲ་མི་ཆུང་། ང་ཡི་རྨང་ཞིང་གྲུ་བཞི། ང་ཡི་ཡུལ་མི་སྤུན་ཟླ། ང་ཡི་ཕ་ས་ཕ་ཡུལ། ཁྱེད་ནི་ང་ཡི་སེམས་ཁོང་ན། ང་ནི་ཁྱེད་ཀྱི་མིག་ལམ་ན། འབྲལ་མེད་སེམས་ཀྱི་དར་ལྟེ་ཡོད། ཧོ། ཕ་ཡུལ། ཧོ། སྤུན་ཟླ། ང་ནི་གསེར་གྱི་ཉི་མའི་འོད་ལ་འགྲོ་ནས་ཡོང་། ཧོ། ཕ་ཡུལ། ཧོ། སྤུན་ཟླ། ང་ནི་གསེར་གྱི་ཉི་མའི་འོད་ལ་འགྲོ་ནས་ཡོང་། ཉི་མའི་འོད་ལ་འགྲོ་ནས་ཡོང་། གྲོགས་པོ་རྣམ་པ། དུས་དེ་རིང་སྤྱི་ལོ་གནམ་ལོ་གསར་ཚེས་ཀྱི་ཐོག་མ་འདིར། ང་ཚོས་དྲི་མེད་སེམས་ཀྱི་སྨོན་འདུན་རེ་རེ་འོག་སྤྲི་མངར་མོ་རུ་བཀོད་དེ། མི་ལུས་རིན་ཆེན་སྤྲིན་ཀུན་གྱི་དྲིན་ཆེན་ཕ་མར་འདྲེན་ཆོག་ལ། འབྱོར་ཕྱུག་བདེ་སྐྱིད་ཀྱི་ཁ་གཡང་རེ་རེ་གླུ་སྐད་སྙན་མོ་རུ་དྲངས་ཏེ། མ་ཡུམ་གངས་ལྗོངས་ལ་ཕུལ་ཆོག། གསང་གཏམ་སྒམ་སོང་ངོ་། རྨ་ཀླུང་སྒེག་མོ་མཐོན་པོ་གངས་ལས་བརྡོལ་ལ། རྨ་ཀླུང་སྒེག་མོ་སྒང་པ་བོད་ནས་བརྡོལ་ལ། འདི་ནི་ང་ཚོའི་མ་ཡུམ་གྱི་ནུ་ཞོ་མངར་མོ། ཀྲུང་ཧྭ་མི་རིགས་ཀྱི་མ་ཡུམ་ཆུ་བོ། 黄河是中华民族的母亲河，在海南州境内流经411公里。母亲河以其百折不挠的磅礴气势，在这里形成了各族人民团结奋斗、守望相助的共同体景象，建成了共和贵德盆地富饶美丽的万顷良田、千顷湿地，使依偎于黄河两岸草原沟壑间勤劳善良的各族人民各美其美、美美与共，为把海南州打造成省级黄河生态文化旅游带奠定了坚实的基础，构成了大美青海最美的遇见。ལོ་སར་བཟང་། གསར་བཟང་། ལྷུང་ལྷུང་རྫ་ཆུ་སྔོན་མོ་འོ་མའི་རྒྱུན་གྱིས་བཞུར་ནས་འབྲོག་མིའི་ཡིད་སེམས་སྐྱིད་ལ་བརྩེ་བའི་དབྱངས་ཤིག་འཁྲུངས་ཡོད། དབྱངས་ལ་འགྱུར་སྤུན་འཛོམས་ནས་སྦྲ་ནག་སྒྲིབ་ཕྱིར་ཕུབ་ཡོད། རིགས་ཀྱི་མགོ་རུ་བརྟན་པོ་བསྐལ་པའི་མཐའ་ལ་བསྲིང་ཆོག། སེམས་ཀྱི་ཡང་ལོང་ཡོད་ས་ལ། འདྲིས་ལ་མ་འདྲིས་འདྲ་བ་ཡེ། རྨི་ལམ་ནང་གི་བུ་མོ་ལ། གཏན་གྱི་འདུན་མར་བསུ་བའི་ལས་འཕྲོ་ཅི་ལ་མེད་ཀྱང་ལ། ཁྲི་ཤིང་སེམས་ཆུང་སྐྱིད་མོ་ལན་གཅིག་མཇལ་བའི་སྲིད་ཡོང་ལ། སྤྱན་ལ་ཡིད་ཆུང་བཀྲ་བ་ཡེ། གསུང་ལ་དྲི་ཞིམ་འཐུལ་བ་ལ། མ་མཇལ་སེམས་ཀྱི་སྣང་བ་ཡེ། རྨི་ལམ་ནང་གི་བུ་མོ་ལ། ཁ་བའི་ཁྲོད་ཀྱི་ཞལ་རས་ཉི་མའི་གངས་ལ་ཞུགས་སོང་ལ། ལས་སྐལ་གསེར་ཞུན་ཕྲ་མོ་ཡེ། ལོ་དང་ཟླ་བའི་ཁ་སོང་ལ། རང་བྱུང་ཁམས་རིག་མཚར་པོ་ཡེ། ལྷ་མོ་སྟོང་གི་གཙུག་རྒྱན་ལ། འཛུམ་དང་མིག་ཆུས་འཚོ་བའི་རྨི་ལམ་ནང་གི་བུ་མོ་ལ། ཉིན་དང་མཚན་ལ་ལངས་པའི་རེ་སྒུག་ཁྲོད་ཀྱི་སྐར་ཆེན་ལ། འབའ་འབའ་ལུ་གུ་འདྲ་བ་ཡེ། རྨི་ལམ་ནང་གི་བུ་མོ་ལ། འབའ་འབའ་ལུ་གུ་འདྲ་བ་ཡེ། རྨི་ལམ་ནང་གི་བུ་མོ་ལ། གོམ་གསུམ་གོམ་པའི་བར་ནས། སེམས་ལ་གཅིག་འཁོར་གཉིས་འཁོར་ལ། མེ་ཏོག་ཨ་དཀར་འདྲ་བ་ཡེ། རྨི་ལམ་ནང་གི་བུ་མོ་ལ། མར་མེ་འདྲ་བའི་ཚེ་སྲོག་ཡེ། ག་དུས་གཟིམ་འགྲོ་ཅི་ཆ་ལ། མུ་ཏིག་འདྲ་བའི་གཞས་འདི་ཡེ། རྨི་ལམ་ནང་ལ་དོར་ཡོད་ལ། མར་མེ་འདྲ་བའི་ཚེ་སྲོག་ཡེ། ག་དུས་གཟིམ་འགྲོ་ཅི་ཆ་ལ། མུ་ཏིག་འདྲ་བའི་གཞས་འདི། དེ་རིང་ང་ཚོ་སྐྱིད་ལ་འཛོམས་ནས་ཕ་མ་སྤུན་མཆེད་གླུ་ལ་རོལ་ཡོད། དེ་རིང་ང་ཚོ་གཞས་ལ་འཛོམས་ནས་དགའ་སྐྱིད་སྤྲོ་དགའི་དཔལ་ལ་རོལ་ཡོད། འདི་ནི་བཀྲ་ཤིས་པའི་གླུ། འདི་ནི་དོན་འགྲུབ་པའི་གླུ། སྟག་ཤར་གཞོན་ནུའི་རྒྱུད་དྲུག་སྒྲ་སྙན་གྱི་དབྱངས་དང་བསྡེབས་པའི་གླུ་སྐད་སྙན་མོས་བཀྲ་ཤིས་པའི་གནམ་ལོ་གསར་བ་བསུས་ཤིང་། སྨན་ཆུང་བུ་མོའི་ཁྱོ་སྒེག་འཛུམ་དང་བསྡེབས་པའི་དགོད་སྒྲ་དྭངས་མས་རྟེན་འབྲེལ་ཁྲི་སྟོང་གི་སྒོ་འཕར་ཕྱེས་བྱུང་། དུས་དེ་རིང་དགའ་སྐྱིད་སྤྲོ་གསུམ་འཛོམས་པའི་ཉིན་མོ་འདིར། ང་ཚོས་ལག་རྒྱུད་དྲུག་སྒྲ་སྙན་འཁྲོལ་ལེར། ལུས་སྟངས་སྟབས་བྲོ་གར་བགྱིད་ལེར། ངག་སྙན་མོ་གླུ་སྐད་ལྷང་ངེར་དྲི་མེད་སེམས་ཀྱི་མཆོད་པ་འབུལ། འདི་ནི་སྟངས་སྟབས་ལུས་ཀྱི་མཆོད་པ་ཡིན། འདི་ནི་བདེ་མོ་ངག་གི་མཆོད་པ་ཡིན། འདི་ནི་རྣམ་དག་ཡིད་ཀྱི་མཆོད་པ་ཡིན། ལུས་ངག་ཡིད་གསུམ་གྱི་མཆོད་པ་དག་མོ་འདི་མི་རིགས་མཐུན་སྒྲིལ་རྟགས་མའི་སྒྲ་སྙན་རྡུང་ལེན་འགྲན་བསྡུར་སྐབས་བདུན་པའི་སྟེང་། བྱ་དགའ་ཨང་དང་པོ་དང་གཉིས་པ་ཐོབ་པའི་ན་གཞོན་རྡུང་ལེན་པ་གསུམ་གྱིས་ཕུལ་ན་ཆེ་ཐུགས་དགྱེས་པའི་དཀྱིལ་འཁོར་དུ་བཞེས་རོགས། ཕྲེང་ཅན། ཕ་ཡུལ་མཁར་མིག་གོ་སྲིད་པའི་ནང་རོལ་ན། རྒྱུད་བཟང་རོང་མི་གཏོང་གི་སེམས་ཤེས་ཅན། ངག་གི་རྒྱུད་སྐུད་དཀྲོལ་བའི་སྙན་གླུ་འདི། རོང་སྡེ་ཕྱུག་མོ་དར་བའི་ཡུལ་མཆོད་པ་ཞིག་ཡིན། ཨོ་ཡེ། བཀྲ་ཤིས་ཤོག་བཀྲ་ཤིས་ཤོག་བཀྲ་ཤིས་ཤོག་ཡེ། རོང་སྡེ་ཕྱུག་མོ་དར་བའི་མཆོད་པ་ཡིན། ལོ་ལ་ནི་ཁྲི་སྟོང་ཚེ་ནི་རྒྱལ་ཁྱིམ་ནས། ཚན་རྩལ་རིག་པའི་ནོར་བུ་རྒྱུན་མཐུད་ཅན། ཁང་བརྩེགས་གོང་དུ་འོ་ཟི་ཟི་ནོར་ལ་ན། ཤེས་དང་གྲོང་མི་རིགས་ཀྱི་ལོ་ཕྱུགས་ཅན། ཡུལ་གྱི་དྭངས་མ་སྲིད་པའི་འོད་མོ་ལམ་འདི། མཁར་གྲོང་ཕྱུག་མོ་དར་བའི་མཆོད་པ་ཡིན། ཨོ་ཡེ། བཀྲ་ཤིས་ཤོག་བཀྲ་ཤིས་ཤོག་བཀྲ་ཤིས་ཤོག་མཁར་གྲོང་ཕྱུག་མོ་དར་བའི་མཆོད་པ་ཡིན། ཁྲོམ་ཆེན་ལམ་འདིར་འཚོགས་པའི་གྲལ་བའི་ནང་། རྒན་དར་གཞོན་གསུམ་སྤྱི་ཀྱི་རྩེ་རྒོལ་ཅན། དགའ་སྐྱིད་སྤྲོ་བའི་འོ་ཉུལ་བའི་བར་སོང་ན། གངས་ཅན་བུ་མོ་ལ་དཀར་གཏམ་གསུམ་ཅན། ལུས་ངག་ཡིད་གསུམ་བརྗེ་བའི་འོ་ཞེས་ཚིག་འདི། གངས་ལྗོངས་ཕྱུག་མོ་དར་བའི་མཆོད་པ་ཡིན། ཨོ་ཡེ། བཀྲ་ཤིས་ཤོག་བཀྲ་ཤིས་ཤོག་བཀྲ་ཤིས་ཤོག་གངས་ལྗོངས་ཕྱུག་མོ་དར་བའི་མཆོད་པ་ཡིན། གངས་ལྗོངས་ཕྱུག་མོ་དར་བའི་མཆོད་པ་ཡིན། མཛེས་སྡུག་གི་རྐང་བྲོ་རྡུང་བཞིན། ངག་འབྲི་གི་དབྱངས་རྟ་གྱེར་བཞིན། ང་ཚོ་དཔུང་རྡང་སྦྲེལ་གི་ར། ང་ཚོ་མགྲིན་ངག་གཅིག་གི་ར། ལོ་སར་གྱི་དགའ་མགུའི་ཀློང་ནས་མཛེས་སྡུག་གི་མ་འོངས་པར་བསྐྱོད་འགྲོ། ལོ་སར་གྱི་སྨོན་འདུན་འབུལ་བཞིན། བཀྲ་ཤིས་ཀྱི་མཆོད་ཚིག་སྒྲོག་བཞིན། ང་ཚོ་ཡིད་ཆེས་ལྷང་ངེར། ང་ཚོ་སྤྲོ་འཛུམ་གྱི་ལེར། ལོ་སར་གྱི་རྟེན་འབྲེལ་ཁྲོད་ནས་རེ་སྙེག་གི་བྱང་སར་ཆས་འགྲོ། 时光荏苒，青春在这里热情绽放。岁月更迭，梦想依旧灿烂辉煌。绿回春晖见，万象始更新。 让我们话别2020，牵手2021，一起在充满希望和期待、充满机遇和挑战的道路上，不忘初心，牢记使命，为建成富强、民主、文明、和谐、美丽的社会主义现代化强国而不懈奋斗。འདི་ནི་རྒྱལ་དར་དམངས་ཕྱུག་ཡོང་བའི་དགྱེས་མཆོད་ཡིན། འདི་ནི་སྒང་བ་བོད་ཡུལ་དར་བའི་དགྱེས་མཆོད་ཡིན། འདི་ནི་ཕ་ཡུལ་མཚོ་ལྷོས་ཕུལ་བའི་རྟེན་འབྲེལ་དབྱངས་ཀྱི་དགྱེས་མཆོད་ཡིན། རྐང་དུ་ཟིན་པའི་དྭངས་ཤིང་མཚོ་ལྷོ། བླ་སྲོག་གི་ཕ་ཆེན་ཇོ་མོ། ཁྱེད་ཀྱི་འཛམ་པའི་བློ་སྤོབས་ཀྱི་དཔུང་བ་དེ། གངས་ལྷུན་པོ་ཡི་རྩེ་ན་ཐོགས་མེད་ལྡང་བའི་རྒོད་པོ་དེ་ཡིན་སོང་། ཆེས་ཆེར་དུས་གསུམ་མཚར་སྡུག་གི་རྨི་ལམ་དེ། ཆེས་གཙང་བོ་ཡི་མགོ་ན། བཀྲག་མདངས་ཀྱིས་བཞད་པའི་མེ་ཏོག་དེ་ཡིན་སོང་། མཚོ་ལྷོ་ལ། རེ་བ་གསུམ་པའི་ཕ་ཆེན་མེས་པོ། ཕ་ཡུལ་ལ། འོ་མཚོ་ལྷོ། རི་གངས་ཀྱི་གཞི་མ། ཕ་ཡུལ་ལ། ཁྲག་དང་འདྲེས་པའི་དྭངས་ཤིང་མཚོ་ལྷོ། ལུས་སེམས་ཀྱི་ཕ་ཆེན་ཇོ་མོ། ཁྱེད་ཀྱི་ལང་ཚོའི་གསོན་ཤུགས་ཀྱི་གླུ་སྒྲ་དེ། རི་གསེར་ཆེན་གྱི་རྩེ་ན་རྟག་བརྟན་དུ་ལྡང་བའི་རྒྱལ་མཚན་དེ་ཡིན་སོང་། ཁྱེད་ཀྱི་མདུན་སྐྱོད་གོམ་སྟབས་ཀྱི་ཡིད་ཆེས་དེ། མཚོ་ཁྲི་ཤོར་གྱི་ངོགས་ན་བར་མེད་དུ་འཕྱོ་བའི་རླབས་ཕྲེང་དེ་ཡིན་སོང་། མཚོ་ལྷོ་ལ། ཡུལ་སེམས་ལ་ཞུགས་པའི་ཕ་ཆེན་ཇོ་མོ། ཕ་ཡུལ་ལ། འོ་མཚོ་ལྷོ། ཤ་ཁྲག་གི་རྟེན་གཞི། ཕ་ཡུལ་ལ། མཚོ་ལྷོ་ལ། ཆོག་གི། ཕ་ཆེན་ཇོ་མོ། ཁྱེད་ཀྱི་འཛད་མེད་བློ་སྤོབས་ཀྱི་དཔུང་བ་དེ། གངས་ལྷུན་པོ་ཡི་རྩེ་ན་ཐོགས་མེད་ལྡང་བའི་རྒོད་པོ་དེ་ཡིན་སོང་། ཁྱེད་ཀྱི་དུས་གསུམ་མཚར་སྡུག་གི་སྨོན་ལམ་དེ། ཆུ་གཙང་བོ་ཡི་མགོ་ན། བཀྲག་མདངས་ཀྱིས་བཞད་པའི་མེ་ཏོག་དེ་ཡིན་སོང་། མཚོ་ལྷོ་ལ། སྙིང་ཉེ་བའི་ནང་མི་གདན་འཛོམས་རྣམ་པ། འདིར་བཞུགས་ཀྱི་སྐུ་མགྲོན་ལྷན་རྒྱས། མཚོ་སྔོན་ཞིང་ཆེན་མི་རིགས་སྐད་གློག་བརྙན་འཕྲིན་སྒྱུར་སྐྲུན་ལྟེ་གནས་དང་མཚོ་ལྷོ་ཁུལ་དྲིལ་སྒྲོག་པུའུ། མཚོ་ལྷོ་ཁུལ་རིག་གནས་ལུས་རྩལ་ཡུལ་སྐོར་རྒྱང་སྒྲོག་བརྙན་འཕྲིན་བཅས་ཀྱིས་གཙོ་སྒྲུབ་གནང་ཞིང་། མཚོ་སྔོན་བོད་སྐད་རླུང་འཕྲིན་དང་མཚོ་སྔོན་བོད་སྐད་དྲ་ལམ་རྒྱང་སྒྲོག་བརྙན་འཕྲིན་ཁང་། མཚོ་ལྷོ་རྒྱང་སྒྲོག་བརྙན་འཕྲིན་ཁང་བཅས་ཀྱིས་འགན་སྒྲུབ་གནང་བའི་བོད་རབ་རྒྱན་ལྕགས་མོ་གླིང་ལོའི་ལོ་སར་དགོང་ཚོགས་རྟེན་འབྲེལ་དབྱངས་ཀྱི་རྗེས་མཆོད་ཅེས་པ་ད་ལྟ་ཡོངས་སུ་མཇུག་རྫོགས་པ་ཡིན། 本次晚会的举办旨在弘扬优秀的中华民族传统文化，促进各民族民间文化的交流与发展，推进各民族民间文化的保护和传承，充分展示自治州近年来在党的领导下发生的巨大变化，以此向2021年中国共产党建党100周年献礼。亲爱的观众朋友们，海南州2021年藏历金牛新年电视文艺晚会到此结束。再一次祝愿大家新年快乐。 མཐར་སྐྱིད་ཀྱི་གནམ་ལོ་གསར་བའི་ནང་། སྲིད་འབྱོར་རིག་གསུམ་འཕེལ་ཞིང་མི་ཕྱུགས་ཟས་གསུམ་འཕེལ་བའི་བཀྲ་ཤིས་སྨོན་ལམ་འདེབས། ཚེ་བསོད་རླུང་རྟ་རྒྱས་ཤིང་ཅི་བསམ་ལྷུན་གྱིས་འགྲུབ་པའི་བཀྲ་ཤིས་སྨོན་ལམ་འདེབས། བཀྲ་ཤིས་བདེ་ལེགས་ཕུན་སུམ་ཚོགས་པར་ཤོག། མཚོ་ཁྲི་ཤོར་གྱི་ངོགས་ན། བར་མེད་དུ་འཕྱོ་བའི་རླབས་ཕྲེང་དེ།